ଭଗେ ମୁତେ ବେଲେ। ମୁଇଁ କାଁ ଜାନଛେଁ ତୁଇ ପାନଛେରାଟା ବୋଲି କରି? ପାନଛେରା ବୋଲେ ଏନ୍ତା ଚମକାସନ୍। ମତେ କନିଆର ଝି ବୋଲୁଛେ। ଦେଖୁଛି ଆଉ ତୋର ଭେନେଇ କେ। ଯେ ମାମୁଁ। ଓ ମା। ଇଟା ସେ ବାବୁ। କେନ୍ଟା? ଇଟା ସେ ବାବୁ କାଁ ବଇନି? ଦେଖି ଦେ ଟିକେ। ଆ ଦେଖ, ଆ ଦେଖ। ତାର ବୁଆ ଛୁତନାଟା ଦେଖୁଛି। ତୁଇ ତ ଦଉଛୁ ଟେକି। ମୁଇଁ ଟେକୁଛେ କି ତୁଇ ଟେକି ହଉଛୁ? ମୁଇଁ ତ ମୋର୍ ବତରା ଲଗେଇ ଦେମି ନ। ଆ ଦେଖ, ଦେଖିଲୁ, ଦେଖିଲୁ। ଏ ବୁଆ, ହେ ପ୍ରଭୁ କୃଷ୍ଣଚନ୍ଦ୍ର ଭଗବାନ। କୃଷ୍ଣଚନ୍ଦ୍ର ଭଗବାନ ଆଇଛନ୍ ଗୋ। ଇଟା ସେ ବାବୁ? ହଏ ମା। ଉଠ ତ ଦେଖସି। ହଇ କି କଳା କାନୁ ବାପ ଧନ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ। ଏତେ ରାତିରେ? ହଗେ, ଯେତେବେଲେ କି ମୋର୍ କାମଟା ପଡବା, ହେତେ ବେଲକେ କେନ ଡାକ ଦେମି? ଏ ମା, ହେନ୍ତା ହେଲେ ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। କାଁ ବୋଇଲ? ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ ବୋଲେ। ଠିକ୍ ଅଛେ, ଖୁଲି ଖୁଲା କରି କହୁଛେଁ। ଏ ମା, ମାରିଦେଲା ମା ଗୋ। କାଁ କରି ଏଟା ଖୁଲେ କରୁଛୁ? ଏ ପାନି ଖୁଲ ରେ ବୁଆ। କାଁ ଖୁଲୁଛୁ? ଖୁଲି ଖୁଲା କରି କହ ବୋଇଲେ ଯେ। ନା ତ ହେ ଖୁଲେ କରୁଛୁ ତାକେ। ହଏ ଗୋ, ଆତ୍ମା ଭିତରେ ଯେନ୍ଟା ଭାବୁଛୁ ସେଟା ଖୁଲିକିରି କହ ଲାଗେ, ସାମାନ ପତର ଖୁଲୁଛେ ଦେଖ ତ। ନାଇଁ, ନାଇଁ, ଖୁଲ ବୁଆ, ଦେଇଥିଲା ନ ଅଛି ନଉଲା। ଆମେ ଗୋପପୁରିଆ ଲୋକ, ସତଧର୍ମିଆ ଲୋକ। ତମେ? ଆମେ ଗୋପପୁରିଆ ଲୋକ, ସତଧର୍ମିଆ ଲୋକ, ଯେନ୍ଟା ଜାଣା କହେସି ଆମେ ନାଇଁ ନାଇଁ ବୋଲୁ। ନାଇଁ, ଠିକ୍ କଥା ଯେ, ବୁଆ, ହେ ପେଣ୍ଟ ଖୁଲୁଛ କାଁ କରି? ଯେ ମାମୁଁ। ବୋଇଲେ ଖୁଲି ଖୁଲା କରି କହ ବୋଇଲେ ଯେ। ଆକ୍ଚୁଆଲି ବିଚରା ସତଧର୍ମିଆ ଲୋକ ଗୋ। ହଁ ଗୋ। ଇତା ଟୁଣେ ମିଛ କଥା ନାଇଁ ଆସେ, ହେନ୍ତା କରି ପଚରାଲେ ନାଇଁ କହେ। କେନ୍ତା କରି ପଚରାଲେ କହେବା ଜାନିଛ ତ? ହି କାହେଁ ଲାଜେ ଡାକଲେ ମତେ? ଇସ୍। କାଏଁ ହେଲା ଯେ କଳା କାହ୍ନୁ? ହଁ। ମା ଗୋ, ଏଟା ବି। ନାଇଁ, ନାଇଁ, ପିଟି ନାଇଁ ହୋ, ପିଟି ନାଇଁ ହୋ, ମା। ଏ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରଥି ରଥି। ହେଟା ବି ନାଇଁ ହୁଏ। ଆଖି ଦୁଇଟାକେ ରଥି ରଥି। ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ ବା, କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ ବା ଗୋ? ସବୁ କରବୁ, ଛାତିକେ ନି ପିଟବୁ। ମାମୁଁ, ଇତାକେ ଦୁଇ ତିନ୍ ପ୍ରକାରର ପଚରାଲେ ଯେ କହେବା, ଖୁନ୍ଦି ଖୁନ୍ଦି, ଖୁନ୍ଦି ଖୁନ୍ଦି କି ପଚରାଲେ ଯେ କିଲା କହେସି। ଗୁପ୍ତିଆଟା। କହେମି ଗୋ, ହେନ୍ତା ଧୈର୍ଯ୍ୟ ଧରବ ବେଲେ କେନ ହେବା? ଆଗୋ ଦୂତୀ ବୋଲି କିମ୍ପା ଡାକିଲ? ହେଟା ବି ଶୁନି ପାଇବା। ଓହୋ। ଦୂତୀ ବୋଲି ତ ଡାକିନି ଗୋ। ଆଗୋ ଦୂତୀ ବୋଲି କିମ୍ପା ଡାକିଲେ ମୋହନ? ଇଟା କାଣା ହେଲା ଗୋ? ଜର ହଉଛେ, ଆର୍ କେନ୍ତା କି ଡଣ୍ଡା ତିଆଇଛୁ। ଆଗ ଡାକ ଶୁଣି ବହି ପଡ଼େ ଝାଲ। ଦେ ପୁଛି ଦେ, ଏ ପୁଛି ଦେ। ଏ ବୁଆ, ଦେଖ ତ ଦିହି ମୁଡୁଟା ପୁଛି ଯେ, ଆଗ ନାକ କାନଟା ପୁଛି ଦିଅ। ସିଗନ ଲାଗିଛେ ଗୋ, ନାକେ ନି ପୁଛେ। ଏ ବୁଆ, ସିଗନ ଲାଗଲେ ବି ଚଲବା, ଟିକେ ପୁଛି ଦେ ବୁଆ। ଏନ୍ତା ହି ଅସ୍କଟ ଲାଗୁଛେ, ଦେଖୁଛୁ, ତୁଇ କାଁ କୁଟୁମ ବାଟୁ। ମାଝି ମାନଙ୍କର ସିଗନ ହାୟ ଲାଗ୍ସି ପୁଛବାର୍ ଲାଗି। ଆଗୋ, ନା ରେ ବାବୁ, ବିହା ହେଲୁ ନ? ନାଇଁ ହେବାର୍ ଗୋ। ମୁଇଁ ପଚରଉଛେଁ ବିହା ହେଲେନ କି ନାଇଁ ଯେ ତରସର ଧରିକିରି ପଲେଇ ଯାଏସ ଗୋ କେନ୍ତା? ବିହା ହେଲୁ ନ କାଁ ରେ ବାବୁ? ନାଇଁ ହେବା। ହେଲାନ, ହେଲାନ। ସେଥିଲାଗି ମାମୁଁ ଗୋ, ଆମର ସେ ଶିଶୁପୁତ୍ରଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୋଡ଼େଇ ରଖିଦେବେ ବୋଲେ ଦେଖ। ହରି ବୋଲ। ଯାଇ ଗଲେ ବି ସର୍ବଶୁଭରେ ଯାଉ ବୋଲେ ଦେଖ। ହରି ବୋଲ। ଆଗୋ ଡାକ ଶୁଣି ବହି ପଡ଼େ ଝାଲ। ଚାଲ, ଚାଲ। ଏ ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି। ମତେ ଉଠ, ତାକେ ଉଠ, ଦୁତିକେ ଉଠ। ଏ ବୁଆ। ଏ ବାବା ରେ। ଗୋଡ଼କେ ଦେଖୁଛ, ହାତକେ ଧରିକି ଉଠ। ଭାଇ, ତାର ଗୁଡ଼ ଆର୍ ହାତ କେନ୍ଟା ତ ବାରି ନି ହେବା। ତତେ, ତୋର ଆଖିରେ ଚଚୁଆ ହେଇଛେ କାଁ? ଚଚୁଆ ତା। କାଲ ମାଇ ଜୀବନ ମରା ଲୁକ କକା ଇଟା। ବୁଆ, ତୋର ଗୁଡ଼ ହାତ ସବୁ ସମାନ ଦିଶୁଛେ ଗୋ। ଇରେ ମା, ଉଠ ପଚରାସି। ତୋର ଗୁଡ଼ ବି ପଚର, ପଚର। କାଣା ପଚରୁଛ, ପଚର। ଆଗ ଦୂତୀ ବୋଲି କି ପାଇଁ ଡାକିଲ, ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ଗୋ? ମାମୁଁ ଗୋ, ଆଗୋ ତୁମେ ରଜା ଘରର ପିଲା ଗୋ, ହେ ତୁମର କାଣା ଉନା ହେଲା ବା? ଏ ତୁମେ ରଜା ଘରର ପିଲା ଗୋ, ହେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲା ମୋହନ, ହେ ମୋର ବାପା ଧନ ଗୋ। ମାମୁଁ ଗୋ, ଇ ପିଲାକେ ଦେଖିଲେ ମୋର୍ ଜୀବନଟା କେନ୍ତା କେନ୍ତା ଲାଗି ଯାଉଛି। କେନ୍ତା କେନ୍ତା ବୋଇଲେ କେନ୍ତା ଲାଗୁଛେ? ପଡ଼ି ଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। ହେ ପଡ଼ି ଅଛେ କା ବିପତି ଗୋ, ହେ କହ ଗୋ ମୋର୍ ଶ୍ରୀପତି ବା। କାଁ ଲାଗି ହେଉଛ ପାଗଲ, କାଁ ଲାଗି ହେଉଛ ପାଗଲ ମୋହନ, ହେ ମୋର ବାପ ଧନ ଗୋ। ମା ଗୋ, ଇଆଡ଼େ ଆସେ ବାବୁ ଅଛେ ବଇନିଆ ଟାମି, ଏ ବା, ନି କରା ବାବୁ, ତୋତେ ଟାମଡ଼ି ଦେଇଥିନି ନ, ଦେଖୁଛୁ। ଇଆଡ଼େ ସେ ବାବୁ ଅଛେ। କେନ୍ଟା ବାବୁ? ଏ ଦେ ବାବୁ ବସିନି। ହେଟା ପିଲା ଗୋ। ଓ, ପିଲା ଅଲଗା, ବାବୁ ଅଲଗା? ହଏ। କେନ୍ତା? ଏ ମା, ବାବୁ ଆର୍ ପିଲା କେନ୍ତା ନି ସର୍ ବାବା? ନାଇଁ ଜାନବାର୍ ମୁଇଁ। ଆମେ ପିଲା, ଆମର୍ ମେଛା ଅଛେ। ଆର୍ ବାବୁ ମାନକର୍? ହେଟା ବାବୁ, ବାବୁର୍ ମେଛା ନାଇଁ ନ। ଓହୋ। ତୁଇ ତ ହେଟା କେ ଦେଖିକରି ଜାନବୁ ଯେ ବାବୁ କେନ୍ଟା ଆର୍ ପିଲା କେନ୍ଟା ଯେ। ହେନ୍ତା କାଁ? ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି, ହେଲେ ମୋର୍ ମନେ କାଣା ଭାବୁଛେ ଜାନିଛ? କେନ୍ତା ଗୋ? ଆଗୋ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଏ ଖୁଲି କହ ବଲେ ପଞ୍ଚାନନ, ଏ ଖୁଲି କହ ବଲେ ପଞ୍ଚାନନ ମୋହନ। ଏ ମୋର ବାପ ଧନ ଗୋ, ଏ ମୋର ନୀଳମଣି ଗୋ। ଆଗ ଦୂତିକା ବଇଲେ ନନ୍ଦ ତନଜ, ଛାଡ଼, ଛାଡ଼। କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗ ରଙ୍ଗ ମତ ଦହିକି ଗୋପାଳୁଣି ତୁରା ମୁଇ। ଆର୍ କରି ନାହିଁ ନାଶ ଗଜ ଜୟ ବସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲା ନାଇଁ ଗୋ ଦୂତିକା। ଆଗେ ମାମୁଁ। କାଣା ଗୋ ଭାଞ୍ଜି? କେନ୍ ଆଡ଼େ? ସଜନୀ, ଆଜି ତମକୁ ଗୁଟେ ମନର କଥାରେ କହେବାର୍ ଲାଗି ଡାକିଛେ। ଇଏ ମା, ତୁମର ମନର କଥା ମତେ କହ। ହଁ, ହଁ। କାଣା ଭାବିଛ କି? କାଁ ଅସୁବିଧା ହେଇଛେ? ମୁଇଁ ଆଜି ଘୋର ବିପଦରେ ପଡ଼ି ଯାଇଛେ ଗୋ। ଘୋର ବିପଦ? ହଁ। ମୁଇଁ ଉଦ୍ଧାର କରି ପାରମି? ତୁମେ ନି ରକ୍ଷା କଲେ ରକ୍ଷା କରେ ଆର୍ କେହି ନାଇଁ ନ। କାଁ ବିପଦ ପଡଲା ଗୋ ବାବୁ? ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ସଜନୀ। ମଝା ନଦୀ? ହଁ। ତୋତେ ପାଏ, ତୋତେ ପାଏ, ତୋତେ ପାଏ। ମତେ 2 କେଜି। ତୋତେ ପାଏ, ତୋତେ ପାଏ, ତୋତେ ପାଏ ବୋଲଛେ। ପାଏ ବେଲେ କାଣା ଗୋ? ପାଏ ବେଲେ ତୋର ବୁଆ ଥୁତନା। କେନ୍ତା? ପାଏ ବେଲେ ତୋତେ ଠିକ୍ ହେଇଛେ ବୋଲୁଛେ। ପାଏ ବେଲେ ଠିକ୍ ହେଇଛେ? ହଁ। ଏଇଟା କେନର ଭାଷା? ଆମର ବୌଦିଆ ଭାଷା। ବୌଦିଆ ଭାଷା ପାଏ ବେଲେ ଠିକ୍ ହେଇଛେ। ଠିକ୍ ହେଇଛେ। ଦେଖ ଗୋ, ପାଏ ବେଲେ ଠିକ୍ ହେଇଛେ ପରେ ବୌଦିଆ ଭାଷା ଜାନିଥ। ଆର୍ ତମର ସୋନପୁରିଆ ଭାଷା ଯେ? ଠିକ୍ ହେଇଛେ ବେଲେ ପାଏ। ଓ, ତମର ଆଡ଼େ ଠିକ୍ ହେଇଛେ ବେଲେ ପାଏ। ଆର୍ ତମରଟା ପାଏ ବେଲେ ଠିକ୍ ହେଇଛେ। ଯେ ସଜନୀ, ହେନ୍ତା ନୁହେଁ ସେ। କେନ୍ତା ଗୋ ବା? ଆଗ ଗଲା ରାତିରେ ଭେଟିଛେ ମୁଇଁ କେତେ ସପନ ଗୋ। ବୁଝିପାରିଲ କି ନି? ଗଲା ରାତିରେ ଭେଟିଛେ କେତେ ସପନ ଗୋ। ଆର୍ ଦୂତୀ ଗୋ, ମୋର୍ କଥାଟା। ସଜନ ରେ, ରାଧି ରେ ମୋର୍ କଥାଟେ ଶୁନ। ଦୂତୀ ଗୋ, କାହେ ଯେ ଆଛ? ଗଲା ରାତିରେ ବାଟିଛ କେତେ ସପନ ଗୋ। ଗଲା ରାତିରେ ବାଟିଛ କେତେ ସପନ ଗୋ। ଦୂତୀ ଗୋ ମୋର୍ କଥାଟେ ଶୁନ ରେ, ରାନୀ ରେ ମୋର୍ କଥାଟେ ଶୁନ। କହି ନାଇଁ ହେଉଛେ କି ସହି ନାଇଁ ହେଉଛେ ଗୋ, ସହି ନାଇଁ ହେଉଛେ। କହି ନାଇଁ ହେଉଛେ କି ସହି ନାଇଁ ହେଉଛେ ଗୋ, ସହି ନାଇଁ ହେଉଛେ। ଦୂତୀ ଗୋ ହଜି ଗଲାନ ଗୋ ମୋର୍ ବୁଦ୍ଧି ଜ୍ଞାନ। ଆଜି ହଜି ଗଲାନ ଗୋ ମୋର୍ ବୁଦ୍ଧି ଜ୍ଞାନ। ଦୂତୀ ଗୋ ମୋର୍ କଥାଟେ ଶୁନ। ଗଲା ରାତିରେ ବାଟିଛ କେତେ ସପନ ଗୋ, ରାନୀ ରେ ମୋର୍ କଥାଟେ ଶୁନ। ହେଲେ ସଜନୀ। ଆଜ୍ଞା ବାପା। ଇଟା ସପନର କଥା। ହଁ, ହଁ। ଆଗ ପଲଙ୍କରେ ଶୋଇଲା ବେଲେ, ଆଲା ରାନୀ କଲେ କଲେ ଗୋ, ଆଲା ରାନୀ କଲେ କଲେ। ପଲଙ୍କରେ ଶୋଇଲା ବେଲେ, ଆଲା ରାନୀ କଲେ କଲେ ଗୋ, ଆଲା ରାନୀ କଲେ କଲେ। ସଜନୀ, ଆଗ କୁଳରେ ବସାଇ ଗୋ, ମତେ ସାଉଁଟି କରିନ। ଇଟା ସପନର କଥା। ଆଗ କୁଳରେ ବସାଇ ଗୋ, ମତେ ସାଉଁଟି କରିନ। ଦୁହି ଗାଲେ ଦେଲା ଚୁଡ଼ା ଚୁମନ ଗୋ। ମତେ ଦୁହି ଗାଲେ ଦେଲା ଚୁଡ଼ା ଚୁମନ। ଏ ଦୂତୀ ଗୋ ମୋର୍ କଥାଟେ ଶୁନ। ଏ ଗଲା ରାତିରେ ବାଟିଛ କେତେ ସପନ ଗୋ। ଏ ରାନୀ ରେ ମୋର୍ କଥାଟେ ଶୁନ। ଆଗେ ସଜନୀ। ଆଗେ ବାପ ଧନ। ଆଗ ସେ ଧନକେ ଦେବୁ ଜାନି, ତାର ବିନା ନେ ପାରା ରହି ଗୋ, ତାର ବିନା ହାରମି ମୁଇଁ। ସଜନୀ, ସେ ଧନକେ ଦେବୁ ଜାନି, ତାର ବିନା ମରମି ମୁଇଁ ଗୋ, ତାର ବିନା ନେ ପାରେ ରହି। ଉଗ୍ରେ ବଲୁଛେ, ଉଗ୍ରେ ବଲୁଛେ ଗୋ, ଉଗ୍ରେ ବଲୁଛେ। ଉଗ୍ରେ ବଲୁଛେ ଗୋ, ଉଗ୍ରେ ବଲୁଛେ ଗୋ, ଉଗ୍ରେ ବଲୁଛେ। ଆରେ ନାଇଁ ପାରେ ତାକେ ଯିବା ଜୀବନ ମୋର୍। ତୋତେ ନାଇଁ ପାରେ ତାକେ ଯିବା ଜୀବନ। ଦୂତୀ ଗୋ ମୋର୍ କଥାଟେ ଶୁନ। ଗଲା ରାତିରେ ବାଟିଛେ କେତେ ସପନ ଗୋ। ରାତିରେ ମୋର୍ କଥାଟେ ଶୁନ। ସଜନୀ, ଆଜି ଯମୁନା କୂଳରେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲେ ବେଲେ ମୋର୍ ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ଡାକିଛେ ମୋର୍ ମାଇକେ ଖାନି ଦେବ ବୋଲିକରି। ଏ ମା, ହେତି ଲାଗି ଏତେ କଥାବାର୍ତ୍ତା। ଇଟା ସେ ସପନର କଥା ଗୋ। ଓ, ସପନେ ଏନ୍ତା ହେଇଛେ? ହଁ। ମା ପର ଭେବାର ପୁଅ ସପନର କଥାକେ ମତେ ଆସିକିରି କହୁଛେ। କେତେବେଲିଆ ସପନ ଦେଖିଲ ଇଟା? ଗୁଟା 12 ବଜେ ସପନ ଦେଖିଛୁ ନା ହୋ? ଦିନ ବେଲିଆ। ଦିନ ବେଲିଆ। ଆରେ ମାମୁ, ଇଟା ଲଟେରୀ ଫିଟିଲା ନ ଗୋ ତିନଟା ଧଣ୍ଡି। କେନ୍ତା? ଦିନ ବେଲିଆ ସପନ ସତ୍ ହେସି। ଏ ମା, ହେଦିଲେ ତ। ଯାହା ବି ହଉ ଗୋ, ତମର ସୁତୁଣ୍ଡ ଲାଗୁନି କିନି? ତୋର ଟୁଣ ପଡୁ ବଲ। ଯେ ସଜନୀ। ଯ ମୋର୍ ମାଇକେ କହେବ, ତମର ଭଞ୍ଜାକେ ଜର ଆନୁଛେ, ଆର୍ ଟିକେ ଦେଖିକରି ଆସବ ବୋଲବ। ଆର୍ କାଁ ଜର ବୋଲେ? ପିଲାକେ ଖାଲି ହୁଜଲି ମାରୁଛେ ବୋଲବ। ହେବା କି ନିଜେ କେ ଜାନେ ବୋଲ ଦେମି। ହଁ। ମୁଇଁ ନି ଯାଇପାରେ। କେନ୍ତା? ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ? 6 ମାସ ହେଲାନ। ହଏ ବୁଆ, ଇଟା 6 ଚାଲୁଛେ ଆର୍ 4 ମାସ ହେଲା ହସ୍ପିଟାଲକେ ନେମି। ହଏ, ହଏ। କେନ୍ତା? କାମ ଧନ୍ଦା ଛାଡ଼ଲେ ବି ହସ୍ପିଟାଲକେ ନଉଛେ। ଆର୍ ନମ୍ବର ବି ଲାଗିଛେ। ଯେ ସଜନୀ, 6 ମାସ କି ବର୍ଷେ ହଉ ସେ କଥା ନାଇଁ। ହଁ। ନୁହେଁ ସେ କଥା, ତୁମେ ଘାଜ ମୋର୍ ମାଇକେ ଆନିଦେବ। ହଁ ଗୋ, ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହିପାରୁଛ? ଚଲବା କା? ଓ ଶୁନ, ମାଇ ବୋଲଛ ପରେ ନି ଚଲେ। କାଁ ବୋଲଛେ, କାଁ ବୋଲଛେ? ମାଇ ବୋଲୁଛ, ଏନ୍ତା କଥା କେନ୍ତା କରି ଚଲବା ବୋଲଛନ୍? ହେ ଭଗବାନ, ମୋର୍ ବୁଆ ମୋର୍ ନନାକେ ରଖିଛେ ଯେ ଚଲୁଛେ। ଏ ମା, ସାରି ଦେଲୁ, ସାରି ଦେଲୁ। କେନ୍ତା? ତୋର ବୁଆ ତୋର ନନାକେ ରଖିଛେ ମା। ଦେଖ, ୟୁଟ୍ୟୁବ ସାକ୍ଷୀ ଅଛେ, ତାର ବୁଆ ତା ନନାକେ ରଖିଛେ ପରେ। ପଚରା, ନା ସଖା, ରଖିଛେ କି ନାଇଁ ହୋ? ହଁ, ଅଛନ୍ ତ ବାବୁ ଘରେ। କେନ୍ତା କରି ରଖଲା ତୋର ବୁଆ? ତମର ଜାତି ହାତିରେ ନାଇଁ ଧୋଇଲେ କି ହେ? ନାଇଁ ମା, ମତେ ହେ କଥା କହଲେ ବଡ଼ା ଦୁଃଖ ଲାଗ୍ସି। ମୋର୍ ନନାକେ ବରଗଡ଼ ପଠେଇଥିନୁ। ହଁ, ବରଗଡ଼। ଏନ୍ତା କୁକୁରା ରଖିବାର୍ ଲାଗି ଯାସି ମାଣେଟେ ମଡ଼େଇ ଦେମି ବୋଇଲେ, ମୋର୍ ମାମୁଁ ଟ୍ରାକ୍ଟର ଡ୍ରାଇଭର ଥିଲେ ଗୋ। ଏ ହଁ। ଗାଡ଼ି ଧରିକରି ଗଲେ ଆରୁ ଏନ୍ତା କୁକୁରା ରଖିବା ମାଣେଟେ ମଡ଼ାଲେ ପୁତା। ହଁ। ପଛାଡୁ କରି ଏନ୍ତା ଦୁଇ ଭାନ୍ ଘୁଚାଲା ବେଲକେ ନିଙ୍ଗା ଘାଇକରି ଗାଡ଼ି ପଲଟି ହେଇଗଲା। ଓହୋ। ଘାଇକରି ମୋର୍ ମାମୁଁ ପଟ ଆର୍ ଘାଇକରି ଭଟ। ବୋଇଲେ ଟ୍ରାକ୍ଟର ଚଲାଲା କେ ଆକ୍ସିଡେଣ୍ଟରେ ତାଙ୍କର ମାମୁଁ ଖରାପ ହେଇଗଲେ। ମୋର୍ ମାମୁଁ ମରିଗଲେ। ମୋର୍ ବାପା ହେଟା, ଏ ବହେନ, ତୁଇ କାଁ କରି ହେନେ ଏକଲା ରହେବୁ? ତୁଇ ଘରକେ ଆ, ଇନେ ରହେବୁ, ଖାଏବୁ, ପିଇବୁ, ତୋର୍ ମାଖନ୍ ଘସନ୍, ପିନ୍ଧନ୍ ପଟନ୍ ସବୁ ମୁଇଁ ବୁଝମି ବୋଇଲେ। ହେଟା ମୋର୍ ନନାକେ ଆନଲେ ଆର୍ ବାପା ରଖିଛନ୍, ଆମର୍ ଘରେ ଅଛନ୍। ଯେ ଛୁଆ ପୁତା ହେବେ ନ? ଏ, ଛୁଆ ପୁତା ହେବେ। ମାମୁଁ ତ ମଲେ ଆର୍ ଛୁଆ ପିଲା ହେବେ କାଁ? ଏ କାରୁହା, ହେଟା ଏ ସଜନୀ, ହେନ୍ତା କଥା ନୁହେଁ ସେ। ଆରେ ବିନ ମେଘେ କେ ବର୍ଷି ଯାସି ପାନି ମାର ଦୁତି ନଦୀ। ଆରେ ଗରିଆର ଉପରେ ବାଜି ଗଲା ଗିନି। ଦେ ଲୋକ ଦେ। ନାଇଁ ଗିନି। ଉଠି ଦେ ପୁରା। ବିନା ମେଘର ବର୍ଷା କେନ୍ତା ଆସେ ଜାନଛ ଗିନି? କେନ୍ତା ଗୋ? ର, ଆର୍ ଦୁଇ ଦି ଯୋ ପଢବା ଜାନଛ। ବରଫବାଲା କାହିଁ ଗଲା ପେଟି ଛାଡ଼ିକିରି? ବରଫବାଲା ଯାଇଛେ। ସଜନୀ। ତ, ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୁତି ଯିବ ରାଧାପୁର, ବାପ ପିରିତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାପୁର, ବାପ ପିରିତି ଅଛେ ବୋଲି ନାଇଁ କରବ ପର। ଝଲ କରୁଛେ, ଆରେ ଝଲ କରୁଛେ ଯମୁନା ପାନି ମୋର ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଝଲ କରୁଛେ ଯମୁନା ପାନି ମୋର ଦୁତି ନନି, ଆରେ ଗରିଆର ଉପରେ ବାଜି ଗଲା ଗିନି। ସଜନୀ, ମାଇ ମଜା ନାଇଁ ଚଲେ ବୋଲଛ? ନାଇଁ ଚଲେ ବୋଲଛେ। ଆରେ ଯୁଗେ ଯୁଗେ ତିରି ପୁରୁଷ ଆମେ ନାଇଁ ଅବତାର ଗୋ। ଆରେ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୁତି କର ଗୋ ବିଚାର। ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହେଇଛୁ, କେନ୍ତା କରି ଭୁଲି ପାରମି କହ? ଭୁଲି ତ ନାଇଁ ହୁଏ ଜୀବନରେ ଯେ। ନାଇଁ ହୁଏ। ନାଇଁ ହୁଏ। ଆଗ ତ୍ରେତୟାରେ ବର୍ତ୍ତାଇଥିଲି ହନୁମାନ ବୀର ଗୋ। ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? କେନ୍ତା ହେଇଛେ? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର। ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ହଏ କି ସ୍ୱାମୀ ବୋଲୁଛେ। କାଁ ସେ ବଲବି? ଇନା କେନେ ଖଟ ପିଢା ପଡ଼ିଛେ ଯେ ଶୁଇବୁ? ହଏ, ତୋତେ ଶୁଇଆ ବଇନି। ହଁ। କାର ମୁଇଁ ଆଥ ତ ଦେଖ ଦାଦା। ସ୍ୱାମୀ ବୋଲେ ଆମେ ଦୁହି ଲୋକ ପରେ ପତି ଆର୍ ପତ୍ନୀ। କେଭେ? ପତି ମା ପତ୍ନୀ। କେଭେ ଯେ କହୁଥିଲୁ ହେଦେ? ତ୍ରେତୟା ଯୁଗରେ ଯେତେବେଳେ ଅଶ୍ୱମେଧ ଯଜ୍ଞ ରାମଚନ୍ଦ୍ର କରିଥିଲେ, ହଁ। ସେଇ ସମୟରେ ସୀତା ଯେତେବେଳେ ନେଇ ଥାଇ, ହଁ। ତେଣୁକରି ସୁବର୍ଣ୍ଣ ଅଣାଗଲା, ସୁବର୍ଣ୍ଣର ପିତୁଳା ନିର୍ମାଣ କରାଗଲା, ତାକେ ରାମଚନ୍ଦ୍ର ବିବାହ ହେଲେ ଆର ଅଶ୍ୱମେଧ ଯଜ୍ଞ ଶେଷ କରିଛନ୍। ହଁ, ହଁ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ ଯେ, କାଁ ବୋଇଲେ? ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ, ହଁ, ହଁ, ହଁ। ଆମେ କୃଷ୍ଣ ରୂପରେ ଜନ୍ମ ହେମି। ହଁ, ହଁ। ସେନେ ଆମର ଭେଟ ଘାଟ ହେବା ବୋଲିଥିଲେ। ହେନ୍ତା ହେଇଛେ। ତ ସେଇ ସୁବର୍ଣ୍ଣ ସୀତା ତୁମେ। ମୁଇଁ ଯେ ସତରେ ଆମେ ଦୁହି ଲୋକ ପତି ପତ୍ନୀ ବୋଲିକିରି। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ଗୀତେ ଲେଖେ, ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନନି ଗରିଆ ରୂପେ ବାଜି ଗଲା ଗିନି। ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନି, ଆର୍ ଗରିଆ ରୂପେ ବାଜି ଗଲା ଗିନି। ତ ସଜନୀ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ହିଁ ଜଗତେ। ଜଗତେ। ତୁମେ କେନ୍ କଥା ଚିନ୍ତା କରୁଛ, ରାଧାପୁର କେନେ ଯାଅ ବୋଲିକରି? ଚିନ୍ତା ନାଇଁ କରେ ଗାଁ। ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଣା ହେଲା ଯେ? ହଁ। ଗୋ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ୍ ଭଲ୍ କଥା, ଅଏନ୍ ଅଏନ୍ କଥା କହତ। ନି ବୋଲଛ କି ମୋର୍ ମା ଲାଗି ମରି ଯିମି, ହଜି ଯିମି, ବିଷ ଖାଇମି। ଭଗବାନ ମାନେ ଏନ୍ତା କାମ କଲେ, ଆମର ନରମୁଷ ମାନେ ଟାର୍ଗେଟ ଡଁର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ଯେ ଭଗବାନ ଯେନ୍ତା କଲେ ଆମେ ବି ହେନ୍ତା କରମୁ ବୋଲଛ କାଁ? ଭଗବାନ କଲେ। ସେ ଜଗତର ନାଥ ଜଗନ୍ନାଥ ମହାପ୍ରଭୁ ଠୁଟା ହେଇକିରି ଅଇଛନ୍। ହଁ। ତୁମେ ଏଇ କଲିଯୁଗ ଲୋକ ହେନ୍ତା ଠୁଟା ହେଇକିରି ବସିଥ ତ, କେତେ ଦିନ ବସିଥିବ ଯେ ଦେଖମି। ଆମେ ଆର୍ ହାତ ଗୋଡ଼ ଚଲୁଛି ଆର୍ ବସି ପାରବୁ? ବୋଇଲେ ଭଗବାନ ଯେନ୍ତା କଲେ ଆମେ ହେନ୍ତା କରମୁ, ହେଟା ମାନ୍ୟ ନୁହେଁ। ହେନ୍ତା ତ? ହଁ। ଯେ ମାମୁଁ, ଓ ମା। ହେନ୍ତା ନେ କାଥି ଲାଗି କହୁଛି ଜାନିଛ? କାଁ ହେଲା ଯେ? ଆଗୋ ନୀଳମଣି, ହେ ନୀଳ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ। ହଁ ଯେ, କାଁ ହେଲା? ମାମୁଁ ଗୋ, ମୁଇଁ କଥାଟା ପଚାରେ ଦେବ ବୁଝାଇ ଗୋ। ତମେ ତା ଘରୁ କହିଦେଲେ ମୁଇଁ କହି ସାରିତିନ। ଆଏଁ? ଜାଣା ବି ପଚର ନାଇଁ କି? ମୁଇଁ କଥାଟା ପଚାରେ ଦେବ ବୁଝାଇ ଗୋ। ଏ ନୀଳମଣି, ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ହଁ, ହଁ, ପଚର। ନା ଗୋ ମାମୁଁ, ତାର ଯେ ରହ ତ। ତୁମେ ଯଦି ଇ କଥା ଆଗରୁ କହିଥିତ, ବାବୁ ଗୋ, ହଁ। କଥାଟେ ପଚରାମି, ତାର ପଛେ ରାଧାରପୁରକେ ଯିମି ବୋଲତେ, ତ ମୁଇଁ କେତେବେଲେ କହିଥିନି? ଏଁ? କେତେବେଲୁ ଯା ତୁ ନ? ଫିରତି ନ ବି? ହଁ। ମୁଇଁ ଯେ ଅଲଗା କାଁ କଥା ବୋଲିକିରି ମୁଇଁ ଶୁଣୁଛେଁ ମନ ଧ୍ୟାନ ଦେଇକିରି। ମୋର କାଁ ଅସୁବିଧା ଆର ଅଛେ କହ ତ? ଠିକ୍ ଅଛେ। ଯେତେ ଅସୁବିଧା ଥିଲା ଆମର ଗୋପପୁରେ ସବୁ ସବ୍ ହେଇଗଲାନ। ଖାଲି ଅସୁବିଧା ବୋଲେ ଗୁଟେ ନ। ଠିକ୍ ଅଛେ, ଜଣା ପଡ଼ବା ଯେ। ମାମୁଁ ଗୋ, ଆଗ ନୀଲମଣି ନୀଲ ମାଧଇ ଗୋ, କଳା କାନୁ ନୀଲ ମାଧଇ। ଏ ନୀଲମଣି ନୀଲ ମାଧଇ ଗୋ, କଳା କାନୁ ନୀଲ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଲ ମାଧଇ ଗୋ, କଳା କାନୁ ନୀଲ ମାଧଇ। ମାମୁଁ ଗୋ। ଓ ଭାଞ୍ଜି। କାଣା ପଚରାମି ଜାନିଛ ତ? ଛାଡ଼ି ଦେ। ଆଗ ରାଧାକେ ତ ବନୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବନୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବଲୁଛେ ଶୁନମି ମୁଇଁ। ବିପିନ ବଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଲ ମାଧଇ ଗୋ, କଳା କାନୁ ନୀଳ ମାଧଇ। ବାବୁ ଗୋ। ହଁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲ ବଏଲେ କୃଷ୍ଣଚନ୍ଦ୍ର ଭଗବାନ ବୋଲି ବିଶ୍ୱାସ କରମି, ଆର୍ ତୁମର ମାଇକେ ବୁଝେଇ ସୁଝେଇକିରି କହେମି। ସଖା, ଇଆଡ଼େ ଆସ। ଜୀବନରେ ଏନ୍ତା ପୁଟକି ମାଇଝିକେ ବିଶ୍ୱାସ ନି କରବ। ଇଏ ମା? ଏନ୍ତା ପୁଟକି ମାଇଝିକେ ବିଶ୍ୱାସ ନି କରବ। ଆରେ ପୁଟକି ମାଇଝିରେ ଚୁଟକି କଥା, ଛାତିରେ ଗୋଟେ ଗୋଟେ ବାଲ୍। ଛାତିରେ। ଏନ୍ତା ପୁଟକି ମାଇଝିକେ ବିଶ୍ୱାସ ନି କରବ, ଜିଇଥିବାର ତକ୍ କାଲ। ରାଇଟ। ବାସି ଭାତେ ମୂଷା ମାରା ଦେଇକିରି ମାରିଦେବା ମାଇଝି। କରନେ ପୁଅ 1 ମିନିଟ। ତ ସଖା, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ। କାଣା ଦେଇଛନ୍? କାହାରି? ଆର୍ କୁଜନ ଲୋକକୁ ସୁଜନ ବିଲଇରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ଛାଡ଼, ଛାଡ଼। ଇ ଲମ୍ପଟି ନାରୀ କାର କେଭେ ପତି ନ ରୁଚଇ। କେଭେ ନି ରୁଚେ। ଇ ଲମ୍ପଟି ନାରୀ କାର କେଭେ ପତି ନ ରୁଚଇ। ଇ ଲମ୍ବାକେ ଜନ ସୁଆଦ ଗଦୁତିକା, ଆର୍ ମୁଖେ ଲାଜା ନାହିଁ ତୋର। ତ ସଖା, ବାବା। କୁଜନ ଲୋକକୁ ସୁଜନ ମିଲେ, ମୂର୍ଖ କୁ ନ ରଚେ ବେଦ। ଆଚ୍ଛା, ଆଚ୍ଛା। ଯାର ତୁଣ୍ଡରେ କୁଭାଷା ଅଛେ, ଯାର ଲାଙ୍ଗୁଏଜ ବ୍ୟବହାର ଠିକ ନାଇଁ ନ, ତାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। ଯାବାସ। କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରଚେ ବେଦ। ଆଚ୍ଛା, ଆଚ୍ଛା। ମୁରୁଖର ଆଘାତି ଯେତେ ପୁରାଣ ପଢ଼, ଯେତେ ଭଲ କଥା କହିଲେ ସେ ହେଲାନି ବୋଲି। ଆର୍ କି ଗୀତା ଗୁଟେ। ଆର୍ ଲଗେଇ ଦିଅ, ଦେଖ, ନଲିଆ ତଲେ ବଲିଆ ଝୁରି। ଏ ବୁଆ, କେନ୍ ବୁର୍ଗା ଡ୍ୟାନ୍ସ, ବ୍ରେକ୍ ଡ୍ୟାନ୍ସ ମାରବା ଯେ। ହଁ, ହଁ। କୁଜନ ଲୋକକୁ ସୁଜନ ମିଲେ, ମୂର୍ଖକୁ ନ ରଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରଚଇ। କେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ତାକେ ପତିବ୍ରତା ନାଇଁ ଜୁଟନ୍। क्या बात! ରମ୍ଭା ମାନେ ହେ କୋଦଲ ଗଛ, କୋଦଲ ଗଛର ବୁଦ୍ଧି କେତେ ହୋ? ଏ ବାପାରେ, କେଣା ପକଡ଼ା ସବୁଦିନ ଲାଗି। ଖେଡ଼େ ନ, ଖେଡ଼େ ନ, ଅଧିକା ନି। ଏ, ଥରେରେ ଗଲା ବୋଲଛ। ଥରେରେ ଗଛ କାଟବ। ଗୁଟେ ଛୁଆ ନ ପକାବୁ, ହେତର ବାନ୍ଧେ ନାଇଁ ରହେବୁ। ଯେ ସଖା। ବାବା। ଆରେ ସବାରି ଥିବ ଶୀଷତେ ଭୁଆସଣ ସାଜି। କୁଟି ଦେ, କୁଟି ଦେ, କୁଟି ଦେ। ଆରେ ହାତେ ମେହେନ୍ଦି ମାଖି ସତେ ଯିବୁ ହସି ହସି। ଆରେ କାହାର ମୁହଁ ଦେଖି ସତେ ଦିନ ବିତାମି। ଚେଗ ଦରବୁଢ଼ୀ, ମାରବୁ, ମାରବୁ, ମାରବୁ ହସି। କାର ମୁହଁ ଦେଖି? ହେଳା ଧାରା ଲାଗି ତ ହେଲା ବଦନାମ, ଇ ମୋର ପ୍ୟାରା ଜିନ୍ଦଗି। ମନା କଲା ମା। ହେଳା ଧାରା ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ଆରେ ସବାରି ଥିବ ଶୀଷତେ ଭୁଆସଣ ସାଜି। ହାତେ ମେହେନ୍ଦି ମାଖି ସତେ ଗଲେ ହସି ହସି। ସବାରି ଥିବ ଶୀଷତେ ଭୁଆସଣ ସାଜି। ହାତେ ମେହେନ୍ଦି ମାଖି ସତେ ଗଲେ ହସି ହସି। କାହାର ମୁହଁ ଦେଖି ମୁଇଁ ଦିନ ବିତାମି। ହେଳା ଧାରା ଲାଗି ତ, ହେଳା ଧାରା ଲାଗି ତ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ହେଳା ଧାରା ଲାଗି ତ, ହେଳା ଧାରା ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ହଇ କି ସଜନୀ। ହଇ କି ବାପା। ଆରେ ଲୁକ୍ ଲୁକାନି ଖେଲୁଥିନୁ ଛୁଆ ଥିଲା ବେଲେ, ଯବାନୀ ଥି ପ୍ରେମ କଲୁ ହେଇଲା ରେ ଗେଲେ। ଓ ଲୁକ୍ ଲୁକାନି ଖେଲୁଥିନୁ ଛୁଆ ଥିଲା ବେଲେ, ଯବାନୀ ଥି କଲୁ ହେଇଲା ରେ ଗେଲେ। ଦୁଇ ଦିନିଆ ପିରିତି କରି ମତେ ଠକି ଦେଲା। ସତରେ ଦୋଷ ମତେ କଲା। ଦୁଇ ଦିନିଆ ପିରିତି କରି ମତେ ଠକି ଦେଲା। କହ କାଣା ସତରେ ମତେ ଦୋଷ କଲା। କାହାର ଲାଗି ସଦା ମୁଇଁ ଦିନ ବିତାମି। ହେ ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ତ ସଜନୀ, ତାହେଲେ ହେଲା ବୋଲେ ଜୋର ଧାର ପରକେ ଖାଜ। ହେଲା ଗୋ, ହେଲା ଗୋ, ହେଲା। ହେଲା ମା। ଇଟା କେନ୍ ପୁରାଣ ତୁ ଉତ୍ତର ଦେଲା ଗୋ ବାବୁ? ଆମରି ପୁରାଣ। ତୋର ବୁଆ ଥୁତନା ପୁରାଣ। ଛବିଲା ମଧୁବନ ବାବୁ ଧରୁଛେ। ନାକେ ବୁଢ଼ା ମନୁଷ୍ୟ ପିଲା ଗୁଟେ ନା ସାଙ୍ଗ ହଉଛେ। କେନ୍ ପାଞ୍ଚ କଥା ଭଲ ଭଲ କଥା, ଅନ୍ୟ ଅନ୍ୟ କଥା ଶିଖାତୁ କି ନି ତାକେ? ଏ ମା, ମୁଇଁ ଯାହାକୁ ବି ଶିଖେଇଛେଁ, ସବୁ ଭଲ କଥା ମାନେ ଶିଖେଇଛେଁ। ଭଲ କଥା ମାନେ ବୋଲୁଛେ। ପଚରେଇ ଦେଖ। ହେଲା କି ନି ବଲିକରି ମତେ ଘା ପଚରୁଛେ। ତାର୍ ଲାଗି ମୋର୍ ଜୀବନ ଯିବା। ଯେ ସଜନୀ, ତୁମେ ତ ରାଧାକେ ମାଇ ବସ, ହଁ। ଆର୍ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ଇଟା ଦୁନିଆର ନୀତି ନିୟମ କାଁ? ନିୟମ କାଁ? କିଏ କାର ମାଇକେ ଭଲ ପାଇছে କାଁ? ଭଲ ପାଇছে କାଁ? ଇଟା ତ କଥା। ଇଟା କଥା। ତାହେଲେ କହିଦେଲେ ରାଧାର ପରକେ ଯିବ। କହିଦେଲେ ଯିମି। ପୁରା ବାଟେ ବାଟେ ଯିବ। ଟୋର ଟୋର ଚାଲି ଯିବି। ଠିକ ଅଛେ, କହି ଦଉଛେଁ। ଆଗ ବ୍ରହ୍ମଗର୍ଭ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। କାନ ପାରିକିରି ଶୁଣ ତ। ହେ କାନ୍ତର ବାଲ ମାନେ ଟିକେ କେରେଇ ଦିଅ। ନାଇଁ କି ନି? ଏ କାନ୍ତରଟା। ହଁ, ତେନେ ବୁଝି ପାରବ। ସବୁଟା ଟିକେ ସାଇଡ୍ କରିଦେ। ଆଗା, ମୁଇଁ ପାତଲ କାନିଟା କାତିର ସେଫାଲା କଥା ହେଲେ ଏଇ ବାଲା ଶୁଣସି ନା। ସଜନୀ। ଆଗ ବ୍ରହ୍ମଗର୍ଭ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଛାଡ଼, ଛାଡ଼। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ଆର୍ କୃଷ୍ଣଙ୍କର ନାମ ଥିଲା ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ମତେ ଗୁଟେ କଥା ତୁମେ ଲୁକେଇଛ ବୋଇଲେ। କାଇଁ ନାଇଁ? ଇ ମାଇଝି ମନୁଷ ଭିତରେ କେନ୍ କଥା କେ ଲୁକାସି ଗା, ହଁ? କେହେ ନାଇଁ ଲୁକନ୍ ବୁଆ। କେ ଲୁକାସି? କେହେ ନାଇଁ ବୁଆ। କେହେ ନାଇଁ ଲୁକନ୍। ହଁ। ଆଗ ଚର୍ଚ୍ଚା ହୋଇଗଲା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଆଚ୍ଛା, ଆଚ୍ଛା। ଆଗ ରାଇ କହିଲେ ଚୁରା ପିରତି, ଆଗ ରାଇ କହିଲେ ଚୁରା ପିରତି, କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ଆଗ ମୁଁ କହିଲି ଶୁଣ ସଖୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ସ୍ୱାମୀ ସ୍ତ୍ରୀ ମାନର ଚୁରା ପ୍ରୀତି ନୁହେଁ। ଛାଡ଼, ଛାଡ଼। ଆଗ ସ୍ୱାମୀ ସ୍ତ୍ରୀ ମାନର ଚୁରା ପ୍ରୀତି ନୁହେଁ। ଆବାର। ମୋର ପୁଟକି ଗୋ, ମୋର ଟୁକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତିକା ଗୋ, ସଜନୀରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ତ ସଜନୀ, ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ଚୁରା ପ୍ରୀତି କଥା ନି କହେଲ ବୋଇଲେ। ମୁଇଁ ବୋଇନି ଲୋ ରାଇ, ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ହୁଏ। ସ୍ୱାମୀ ସ୍ତ୍ରୀ ମଧ୍ୟରେ ଖୁଲମ ଖୁଲା ପ୍ରୀତି ହେସି। ସତ୍ କଥା। ହେଲେ ପ୍ରଭୁ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହେମା ଯେ ଚୁରା ପ୍ରୀତି କରତା ବୋଇଲି। ତମକୁ? ହଁ। କାଁ ବଏଲ ତୁମେ? ତଥାସ୍ତୁ କନି। ହେଲେ ଇ ଯୁଗେ ନି ହୁଏ। କେନ୍ ଯୁଗେ ସେ? କେନ୍ ଯୁଗେ ହେବା? ହଏ। ଆଗ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘମାଇ ଭଣଜା। ହେନ୍ତା ବୋଇଲେ ଗୋ ରାଇ, ତୁମେ ସୁବାହୁ ଦ୍ୱାପରେ ରାଧା ରୂପରେ ଜନ୍ମ ହୁଅ, ଆମେ ଶ୍ରୀକୃଷ୍ଣ ରୂପରେ ସୁବାହୁ ଦ୍ୱାପରେ ଜନ୍ମ ହେମି ବୋଇନି। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ସୁବାହୁ ଦ୍ୱାପର ରାଧା କୃଷ୍ଣ ଲୀଳା ଚରିତ୍ର। ଆଚ୍ଛା, ଆଚ୍ଛା। ଦଣ୍ଡ ନୁହେଁ। ହଏ, ହଏ। ଦଣ୍ଡ କେନ୍ତା ଜାନଛ? କେନ୍ତା କେ କହେସନ୍? ଚୈତ୍ର ମାସ ଏନେ ବାଲା ଛତର ବୋହି କରି ଧରିକରି ଆସନ୍। ଇ ଗାଁରୁ ସେ ଗାଁକେ, ସେ ଗାଁକୁ ଇ ଗାଁକେ। ଯେନ୍ ଦିନର ଦୁଇପହରେ 2 ବଜେକେ ଯେତେବେଲେ ଡାଣ ଖୁଲି ଯାଇଥିଲେ ଶିବ ଶଙ୍କର, ପିଲେ କାଁ ହଉଛ? ତ ଅତି ଲଡ଼ା କିଲ୍ଲା ନାଇଁ କର, ଚାଲୁଛେ ଭଲ, ତମେ ତ ପੜो ନା। ଆଗା ବାବୁ। ତ ସଜନୀ, ଦଣ୍ଡ ହଉଛେ ସେଟା। ଓ, ସେଥିର୍ ପଦେ ଅଧେ ଜାନିଛ? ଶିବଙ୍କର ତାଣ୍ଡବ ନୃତ୍ୟ ସେଟା। ଆର୍ ଇଟା ହଉଛେ ହରିବଂଶ ପ୍ରଥମ ଖଣ୍ଡରେ ପ୍ରମାଣ ଅଛେ। ବେଶ, ବେଶ। ଇଟା ହଉଛେ ରାଧା କୃଷ୍ଣଙ୍କ ଲୀଳା ଚରିତ୍ର। ଆର୍ କେନ୍ତା? ହେଲେ ଦଣ୍ଡ କାଁ କରିଥିଲେ ବୋଲଛ ଜାନଛ? କାଥି ଲାଗି? ଇ ଢୁଲର ଲାଗି। ଇଟା ହଉଛେ ଶିବଙ୍କର ତାଣ୍ଡବ, ଢୁଲ ପିଟୁଛୁ ବୋଲିକରି ଆମର ଇ ଷ୍ଟେଜ ପ୍ରୋଗ୍ରାମକେ ଦଣ୍ଡ ବୋଲୁଛନ୍। ଇଟା ନିହା ଗୁଟେ ଲୀଳା। ଓହୋ, ଯେ ହେ ଦଣ୍ଡଟା ପଦେ ଅଧେ ଜାନିଛ କାଁ? ଚୈତ୍ର ମାସ ଏନେ ଆସନ୍। ହଏ, ହଏ। ସେଟା ଅରିଜିନାଲ ଦଣ୍ଡ। କହ ତ କେନ୍ତା ଦଣ୍ଡ? ଯେତେବେଲେ ବାନା ଛତର ବୋହିକିରି ଆସନା ହୋ। ହଏ, ହଏ। ଆମର ପୁର୍ଣ୍ଣା ପାନି ଡର ବୋଲେ ରେକର୍ଡ ଅଛେ। ନାଇଁ କି ନି? ତ ସଖା, ଆରେ କପିଳା ସହର ଛାଡ଼ି ଯୋଗ ନିଦ୍ରା, ବହିଦ ସମୁଦ୍ର ବା ମନ ବାଞ୍ଛା ପୂର୍ଣ୍ଣ କର। ଆଜ୍ଞା ଶୁଣ ଯାଉଛି ବୁଝାଇ, ବାଟେ ବାଟେ ଆମେ ଯାଉଥିନୁ ଚାଲି ଗୋ, ପାନି ଗଳେ ଦେଲ ଢାଲି। ଯେତେବେଲେ ପାନି ଦଣ୍ଡ ଭାଙ୍ଗି ସାରିଲେ, ହଏ, ହଏ। ହାତ ପୂଜା କରିଗଲା ବେଲକେ, ହଁ। ଆରେ ତାର ପତ୍ର ଖର ଖର କାଣା ଦେଖୁଅଛ? ତେର ମାର ଭୁକୁତରେ ଉଠା ବାନା ଛତର। ଆଗୋ, କାଇଁ ହଉଛ? ଛତର ବହିକରି ପଲାଉଛେ। ବାନା ଛତର ଉଠାଲ ନା କର ନା, ଉଲକିଟେ ହଉଛେ। ଝୁମରୁ ବନ୍ଦ ନାଇଁ। ବାନା ଛତର ଉଠା ବୋଲା ରଖବା କାଁ ଗୋ? ହେଟା ବାନା ଛତର କେଁ? ହଏଁ। ଯେ ସଜନୀ, ଇଟା ସୁବାହୁ ଦେବର ଲୀଳା ଚରିତ୍ର। ହେଲେ ସେଟା ହଉଛେ ଦଣ୍ଡ। ହଏଁ, ହଏଁ। ଯେନେ କି ଚୈତ୍ର ମାସେ ଆସନ୍। ତ ସଜନୀ, ରାଇ ବୋଇଲେ, ପ୍ରଭୁ, ହଏଁ। ଯଦି ଆମେ କେନ୍ ଯୁଗେ ଜନ୍ମ ହେମା ବୋଇଲେ, ହଏଁ। ମୁଇଁ ବୋଇନି କି, ଲୋ ରାଇ, ହଏଁ। ସୁବାହୁ ଦେବରେ ତୁମର ନାଁ ରାଧା ହେବା, ଆର୍ ସୁବାହୁ ଦେବରେ ମୋର ନାଁ କୃଷ୍ଣ ହେବା। ଓ ହଏଁ। ସେନେ ଆମର ମାନ୍ୟ ହେଇଥିବା ମାଇ ଭଞ୍ଜା। ମାଇ ଭଞ୍ଜା। ହେଲେ ଲୋକ୍ କାନୁ ମାଇ ଭଞ୍ଜା ବୋଲି ଜାନବେ? ଆମେ ହେଜି ମୁନୁଷ। ଏ ମା ଗୋ। ସଜନୀ, ବେ, ବେ। ସୁବାହୁ ଦେବରେ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ମଗମେ ଭଣଜା। ହଏ, ହଏ। ଚୁରା ପିରତେ ହେବ ବଡ଼ ମଜା। ଗୋପେ ସିନା ଜାଣିଛନ୍ତି ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣ। ଇ ଗୋପର ଲୋକାନୁ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି, ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ବୁଝିପାରିଲ? ଆମେ ମାଇ ଭଞ୍ଜା ଲୋକର ଦେଖାନିଆରେ ଅଛୁ। ଲୋକ ଦେଖାନି କେ ବରବ। ହଁ, ହଁ। ହଏ ଗୋ। ଏ ଗୋପ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଏ ଗୁଡ଼େ। ଆଗ ବିଧାତା ଲେଖନ କେ କରିବ ନ। ଭଣେ ଅଥବ ବିପିନ ପ୍ରାଣ ଧନ ଯେ ରାଧା ଠାରେ ମନ ମନ ଗୋ। ତ ସଜନୀ, ତାହେଲେ ସେ ମୋର ରାଧା ମାଇ, ହଁ। ସେଟା ହଉଛେ ରାଇ, ଓହୋ। ଯେଟା କି ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ କଥା ଦେଇକରି, ଆଚ୍ଛା, ଆଚ୍ଛା। ସୁବାହୁ ଦେବରେ ଜନ୍ମ ହେଇଛନ୍। ଓହୋ। ମାଇ କାନୁ ମାନ୍ୟରେ ବର୍ଷି ଗୋ। ହଁ। ଆମେ ମାଝି ମୁନୁଷ ଗୋ। ମାଝି ମୁନୁଷ? ହଁ। ମୁଇଁ ନି ଜାନଥାଇ ଗୋ ବା। ଏ ଆଘର କଥା କେ ହେତେଇ ଦେବ। ବୋଲେ ତମର ସାଙ୍ଗେ ଟୁରୁ କହେବେ ନି କିରି? ଶୁନିଛ ଗା, ହଁ। ବାଦଲର ବାପା। ହେତେଇ ଦେବ ବଛ। ତାହେଲେ ଗା ଯୋଗ ସଜନୀ। ଯେ ନା ଗୋ ବା। ଆଜି ଆନ୍ଦେଲେ ଯେ ଚଲୁଛେ ଗାଁ ଗୋ ବା। କାଁ ବୋଇଲ? ଆଜି ଆନ୍ଦେଲେ ଯେ ଚଲୁଛେ ଗାଁ ପଛେ। ହଁ। ଆନ୍ଦେଲେ ଯେ? ଆଜି ନି ଆନ୍ଦେଲା, କେବକେ ଆନ୍ଦେବ ଗୋ? କାଲକେ ଆନ୍ଦେଲେ ନି ଚଲେ? ସଖା, ଇଟା ଆମର ଦୁତି ନି ହେସେ। ଇଟା ଆମର ଦୁତି ନି ହେସେ। କେନ୍ତା? ଆରେ ଭିକାରୀ ଗୁଟେକେ ଯଦି ରୋଜା କରିଦେବୁ, ଭିକାରୀ ଗୁଟେକେ ଯଦି ରୋଜା କରିଦେବୁ, ସେ ଆସନେ କାଁ ଜାନବା ବସି, ଜାନବା ବସି। ଇ ବନର ମାକର ପଟେ ଆସିକିରି ଆମକୁ ଇନା ପୁରାଣ ପଢ଼ଉଛେ, ଦେଖ ତ। ଏ ଲୁକା ନେଇ ଦିଅ ନା ହସି ହୋ। ମୋର ଦୁତିରେ ବୋଲିକିରି କେତେ ଉଡ଼ତେଇ ସୁଡ଼ତେଇ କରି କେତେ। ଏ, ରସ ଢାଲି ଦେ। ହେଁ? କାଁ କରି ମାମୁଁ ଦେଖ ତ ଏଇ ପିଲାର କଥା। କାଁ କରି ଅଦ୍ରା ଅଦ୍ରା ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ଟ ଶୁଖିଯିବା, ବୁଡ଼ି ମରବା, ଉଚକି ହେବା, କେନେ କାଣା ହେବା ବଏନି ଯେ, ମତେ କେତେ ପ୍ରକାର କେତେ କଥା କହୁଛେ। ଆଗୋ ତୁଇ ଆଲୁ ଯେ କାଁ କଲୁ? ତ ଆଲୁ ଯେ କାଁ କଲୁ ଗୋ? କାଁ କଲି? ମୁଇଁ ଡାକନି ଯେ କେତେ ଗୁଲଗୁଲା ସୁଲସୁଲା କିରି ରାଧାର ପରକେ ଯିବ ବୋଲିକିରି, ଏଁ? ଯେ ଆସିକିରି ମତେ କାଁ ବୋଲି ପଚରୁଛ, ତମେ ତ ମାଇ ବର୍ଷ, ତମର ମାଇକେ କେନ୍ତା କରି ଭଲ ପାଉଛ, ସେଟା କହିଦେ। ମୁଇଁ ନି ଯାଇପାରେ ଆଜ୍ଞା। ପଚରେ ନି ବାଧା ହେଇଗଲା। ହେତି ଲାଗି ମାମୁଁ କଥାରେ କହେସନ୍। ଆଜିକାଲି ଦୁନିଆରେ କେତେଟା ମନୁଷ୍ୟ ମାନଙ୍କୁ ବିଶ୍ୱାସ ନାଇଁ କରବୁ ଆଗୋ। କାଁ ଥିଲା? କେତେଟା ଯେ ସଜନୀ, ଯେ ତୁମେ ରାଧାର ପରକେ ନାଇଁ ଯାଅ। ଆରେ ହାୟ ରେ, ହାୟ ରେ, ହାୟ ରେ ଦୁତି କା ସତେ, ହେ ରାଧାର ପିରତି ଯା। ଚୁପ୍ ପଡ଼। ମୋର ପିନ୍ଧା ହିଟେ ଦେ, ମୋର ଲାଲ ଶାଢ଼ୀ ଥି ମନ ବେଲେ ହେତାକେ ପିନ୍ଧେଇ ଦେବୁ। ଏ ମା, ପରଛା ଖୋଲି ଦେମି କାଁ? ଖୋଲି ଦେ। ସଜା ସୁଜି ନୁ। ହେ, ସବୁ ଖୋଲି ଦେ ପିନ୍ଧବା। ସଜନୀ, ଏ ତୁମର ଲାଲ ଶାଢ଼ୀରେ ମୋର ମନ କରଣ। ଏ ତୁମେ ନାଇଁ କରା ନାଇଁ ଚଲେ ଗୋ ଦୁତି ଯିବା ଜୀବନ। ଏ ତୁମର ଲାଲ ଶାଢ଼ୀରେ ମୋର ମନ ଗୋ ଧନ କରଣ। ତୁମେ ନାଇଁ କରା ସତେ ସତେ ଗୋ ଦୁତି ଯିବା ପରାଣ। ସତେ ନାଇଁ କରା ସତେ ତୁମେ ଗୋ ଦୁତି ଯିବା ପରାଣ। ସଜନୀ, ହେତୁ ଲାଗି କହୁଛେ, ଇ ଜୀବ ଥିଲେ ସବୁ ମିଲବା, ହେଲେ କେନ୍ଟା ନାଇଁ ମିଲେ? କେନ୍ଟା? ସର୍ବ ପାଇବ ହେଲା। ମଜା ଡାହି ବୋଲଛ। ମଜା ଡାହି ନା ଛିଡ଼ି ଯିବା ତୋର। ସଜନୀ, କାହେ ଜାନଛ? କାଣା ଗୋ? ସେଥି ଲାଗି ମୁଇଁ ତୁମକୁ କହୁଛେ, ମୋର୍ ମାଇକେ ଘାନି ଦେଲେ ବନେଇ ହେବା ବୋଲୁଛେ। ଆନିଦେଲେ ହେବା କହୁଛ? ହଁ, ହଁ। ଯେ ଯିବାଟା ଯିମି ବା। କାଁ ହେଲା? ମୁଇଁ ଜାଣା ବେଲେ ତାନେ ଯାଇ ପାରବ? ଇ ଗୁଟେ କଥା କହି ସାରିଥିଲେ ତମେ କେତେ ଦୂର ଯାଇ ସାରତନ? ମୁଇଁ ଯେ ଦେବ କି ନାଇଁ, ଦେବା କି ନାଇଁ ବୋଲି ଅପସରି କରି ମାଗବା ନାଇଁ ପାଞ୍ଚ ଲୋକ ନା ଗୋ କକା ବନେ ଯେ। ବସ ଗୋ, ବସ, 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 ବସ। ଠିଆ ହେଇଥିସି। ବସି ପଡ଼। ଏ ଠିଆ ନି ହେଲେ ତାକୁ ଭଲ୍ ନି ଲାଗନ୍। ନାଇଁ ଗୋ। ଯେ ଲେଖିକିରି ଦେମି କି କହିଦେମି? ତମେ ଲେଖିକିରି ଦିଅ, ମୁଇଁ ମଥୁରା ବଜାର ଯିମି। ଲେଖିକିରି ଦେ। ହଁ, ହଁ। ଏ ମାଗ, ଆଗ, ଆଗ, ମୁଇଁ ନେଇ ଆଇଥିବା ବଦୁରି ତ। ମୁଇଁ ନେଇ ଆଇଥିବେ ବସାମ, କାହିଁ ଗଲେ ରେ ବଚା ନୁରୁଛେ ଚାରା ଖିଆ ହେଇକି। ଯେ କିଏ ଯେ ଇଟା? ଆଁ? ମୋର୍ ମିତ ବୁଆ। ହେ, ହେ, କାକା ନେଇ ବାଲୁ। ବଢ଼ିଆ, ବଢ଼ିଆ ମାହାଜିଟେ କରିଛୁ। କାକି ବଲବୁ, କାକା ବଲବୁ। ଆଗ ନେଇ ପଲାବ। ଯେ ଆଗ ବାବୁ। ଓ। ଲେଖିକିରି ଦେମି ତ? ଦେ, ଲେଖିକିରି ଦେଇଦିଅ ତୁମେ ଯ। ଆଗ ବାଦଲର ବାପା, ଦିଅ ତ ମୋର ଲେଖଲାଟା। ଆଗ ଝୁମୁରି। ଧର। ଯେ ସଜନୀ, ଇ ଲିଷ୍ଟ ସବୁ ଆନିଦେମି। ସବୁ ଆନିଦେବ। ତାହେଲେ ତୁମେ ରାଧାପୁରକେ ଯ, ମୁଇଁ ଯାଉଛେଁ। କେନ ଥିବ? କେନେ ଥିମି? ଆର୍ କଦମ ତଲେ ବସିଥିମି, ଦୂତୀ ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା, ମୁଇଁ ହେନ୍ତା ବାଝି ନୁହେଁ ଗୋ, ପତରେ ଦେଖ ଆମର ତୋର ଭାରେ। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରକା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ନାନୀ, ନାଇଁ ଦେବୁ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ମୋର ଧନ ରେ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ବସିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କାଣା କରୁଛୁ? ମୋର୍ ସାଙ୍ଗେ ଘାଁ, ମୋର୍ ମକର ଘରକେ ଯିମା ଚାଲ୍। ମୁଇଁ ଯିମି। ମୋର୍ ସାଙ୍ଗେ ଯିବୁ ବଏଲେ, ହଁ। ତତେ କଖର ଗୁଡ଼େ ଦୁ ମଗେଇ ଦେମି। କାଁ କରମି କଖର? ଭାଜିକିରି ଖାଇବୁ। ମତେ କଖର ନି ମଗେଇ ଦେବୁ। କେନ୍ତା? ମତେ ଚିପା ଚୁପି ଦୁଇଟା ମଗେଇ ଦେବୁ। ମାମୁ। ଓ। କାଥି ଲାଗି ମୁଇଁ ଏକଲା ଡରୁଛେଁ ଯିବା ଲାଗି। ଆରେ ମାମୁ। ଓ ମା। ମୁଇଁ ଏକଲା ଯାଇଥିବି। ହଁ। ଇ ଏରିଆରେ ଏକଲା କାଣା ବାଟ ଚାଲବୁ? ହଁ, ଦେଖ ତ କେଡ଼େ କେଡ଼େ ଭାଲୁ ମାନେ ଅଛନ୍ ଯେ। ଭାଲୁ? ଭାଲୁ ମାନେ ଧରିକିରି କେଡ଼କେଡ଼ି ଦେସନ୍। ଏ ମା, ଭାଲୁ ଖାଲି ଧରସନ୍ ନି କେଡ଼କେଡ଼ନ୍। ଓ, ଭାଲୁର ହାବଡ଼େ ପଡ଼ଲେ ଟାମଡ଼ି ଦେବେ, ତୁଇ କାର ଘରରେ ବାବୁ ବୋଲେ ଆର୍ ଛାଡ଼ି ଦେବେ। ହଏ, ଆମର ଇଆଡ଼େ ଖାଲି ଟାମଡ଼ିସନ୍। ଆଗ ତମେ କିଏ କିଏ ଭାଲୁର ହାବଡ଼େ ପଡ଼ିଛ ନା ରେ ବାବୁ, ବିହା ହେଲୁ ନା? ହଁ, ଦେଖ, ଶୁଣକେ ନେ ବାର୍ତ୍ତାଲ। ଆଗେ ମାମୁ। ଓ ମା। ମୋର୍ ସାଙ୍ଗେ ଯିବୁ ବୋଲେ ତୁଇ ସଜେଇ ଗୁଜେଇ ହେଲେ ଯେ କାନ ଯିବୁ, ନାହେଲେ କେନ୍ତି କରି ଯିବୁ? ଯା, ପେଣ୍ଟିଂ ହେଇକରି ଆଇବୁ, ପେଣ୍ଟିଂ ହେଇକରି ଆଇବୁ ଯା। ପେଣ୍ଟିଂ ହେଇକରି ଆସମି। ମୁଇଁ ଦେଖ ତ କେନ୍ତା ହେଇକରି ପେଣ୍ଟିଂ ହେଇକରି ଆଇଛେଁ ଯେ। ମା ଗୋ, ହେତିଲାଗି ପୁରା ସେ ବିଦ୍ୟା। ଏ ବାଉଲା, ଏ ବାଉଲା, ଏ ବାଉଲା, ଏ ବାଉଲା। ଛାଡ଼, ଛାଡ଼। ମାମୁ ଗୋ, ମୋର୍ ତ ଖୁସା ତଲେ ମଲି ଫୁଲ ଦେଖ। ହେନ୍ତା କାଏଁ? ମାମୁ ଗୋ, ଚାଲ୍ ଯିମା ତ, ସତେ ଯିମା ପିଲା। ଏ ବାଉଲା, ଏ ବାଉଲା, ଏ ବାଉଲା ରେ। ଖୁସା ତଲେ ମଲି ଫୁଲ, ହାୟ ରେ ବାଉଲା। ମୋର୍ ତ ଖୁସା ତଲେ ମଲି ଫୁଲ, ହାୟ ରେ ବାଉଲା। ଏ ମୁଇଁ ବଢ଼େ ମୋର୍ ମଲି, ଚାଲିଛେ ପରା ବୁଲି, ଚାଲିଛେ ପରା ବୁଲି ଗୋ, ମୁଇଁ ବଢ଼େ ମୋର୍ ମଲି। ଦେଖିଦେଲେ ହେସନ୍ ପାଗଲ, ହେସନ୍ ପାଗଲ, ହେସନ୍ ପାଗଲ। ହଁ, ତା କେନ୍ତା? ମୁଇଁ ଦେଖ। ଦେଖୁଛେ କୁସ୍କୁଟେ କେନ୍ତା ରେ ବୋଲୁଛେ। ହେ ମୋର୍ ତ ଖୁସା ତଲେ ମଲି ଫୁଲ, ହାୟ ରେ ବଉଲ। ମୋର୍ ତ ଖୁସା ତଲେ ମଲି ଫୁଲ, ହାୟ ରେ ବଉଲ। ଏ ମା, ମୁଇଁ ନାଇଁ ଆଇଥିବେ ବୋଲଥିନି ଆମର ହେତାକର ବାବୁ। କିଏ ଗୋ ହେଟା? ଆମର ସେ କାର୍ତ୍ତିକ ଦାଦା ଗୋ।